መርሐባ ብኩም ሐይሳም ወሐይሳት መተቅብለትና፣ ሰዓት 8 ጋብእ ሀላ፣ እግል እለ ሰዓት ለለዳለ አክባር ቀበት ዐድ ወካርጅ ቀድመኩም። ሰልፍ አርእስ አክባር። ዮም እት መራክዝ ክልኩል ወፍሑሳት በገብአ ናይ ላቦራቶሪ መርመራታት 21 መዋጥን ኮሮና ቫይረስ ረክበዮም። ሸሪከት መዋሰላት ሐራት ዲብ እቅሊም ጋሽ በርከ ከደማታ እግል ወሰዖት ትከድም ህሌት። እት እቅሊም ቅብለት በሐር ቀያሕ እት እዳረት ወማርሒት ለረከዘ ተእሂል እግል ሸባባት ተሀየባ። አልጀዛይር አራዲ ሞሮኮ ለከይድ አስክ ስፔን ትነድኡ ለዐለት ጋዝ ጠቢዐት አብጠረቱ። እት መዲነት ሌጎስ ናይጄርያ በዐል 21 ጣብቅ መብና ወድቀ። እት መዲነት ስኮትላንድ ዳፍዖት ሰሪት ዕጨይ ለከስስ ወዐላ ትሰርገላ። ዲብ ተፋሲል አክባር እግል ንትዐዴ፣ ዮም እት መራክዝ ክልኩል ወፍሑሳት አቃሊም ግብለት፣ ምግብ ወዐንሰበ እበ ገብአ ናይ ላቦራቶሪ ፍሑሳት፣ 21 መዋጥን ኮሮና ቫይረስ ክምሰል ረክበዮም ተአከደ። ህቶም ህዬ 12 እት እቅሊም ግብለት በህለት 11 እት እንዳ ገርጊስ፣ ዎሮት ህዬ እት ዐዲ ቀይሕ፣ ክምሰልሁመ ሰለስ እት እቅሊም ዐንሰበ በህለት ክልኦት እት ከረን፣ ዎሮት ህዬ እት ሐመልማሎ ክልኩላም ለዐለው እት ገብኦ፣ ስስ እት እቅሊም ምግብ በህለት አርበዕ እት መራክዝ መመርመራታት፣ ክልኤ ህዬ እት መራክዝ ክልኩላም ለዐለው ቶም። እሊ ክእነ ዲብ ሀላ፣ ቫይረስ ኮሮና እንዴ ረክበዮም እት ስፒታልየት ልትዓለጆ ለዐለው ሰለስ ምን እቅሊም ዐንሰበ፣ ዎሮት ህዬ ምን እቅሊም ምግብ፣ እብ ዓመት አርበዕ መዋጥን እንዴ ሐየው ሱርሓም ህለው። እብ አሳስ እሊ፣ ዓም ዕልብ ናይለ ኮሮና ቫይረስ ለረክበዮም መዋጥኒን አስክ እለ ዮመተ 6860 ባጽሕ ሀላ፣ 6736 ምን እሎም እንዴ ሐየው ለትሳርሐው፣ 45 ለትወፈው፣ 79 ህዬ አስክ እለ እት እስብዳልየት ክልኩላም ለህለው ቶም። ውዛረት ዓፍየት 2 ኖቨምበር 2021። ሸሪከት መዋሰላት ሐራት አውቶቡሳት ካፊ እንዴ የመመት፣ እት እቅሊም ጋሽ በርካ ተህይቡ ለዐለት ከደማት እግል ወሰዖት ትከድም ህሌት። ታምም ጽበጡ ምን ሓምድ አቡበከር። ሸሪከት መዋሰላት ሐራት አውቶቡሳት ካፊ እንዴ የመመት፣ እት እቅሊም ጋሽ በርካ ተህይቡ ለዐለት ከደማት እግል ወሰዖት ትከድም ህሌት። እተ ሸሪከት መስኡል ፈርዕ እቅሊም ጋሽ በርከ አሰይድ ዐብደለ እብራሂም ምስል ኤሪና እተ ወደየ ሙቃበለት፣ እተ ገበይ ቅጥራን ለከይዱ ሙዲርያት ለለተግነዕ ከደማት እግል ልትወጀድ ጅህድ ትሩድ ገብእ ክምሰል ጸንሐ እሸሬሕ፣ ወሱቅ አውቶቡሳት እንዴ ትፈረረ፣ ምን ወአስክ መዳይን ባርንቱ፣ ስነይ ወአቁርደት ደማን ለቡ ወእብ ዐወር ረኪስ ከደማት ልትሀየብ ክምሰል ሀለ ሸርሐ። አሰይድ ዐብደላ እብ ተውሳክ ጠለባት ሸዐብ እግል ልትመም፣ እተ አህምየት ዛይደት ለቡ ኸጥ ስነይ እም ሐጀር ከደማት እንቡት ክምሰል ሀለ፣ እት ወቅት ቅሩብ ህዬ እተ እብ ብዝሐ ሸዐብ ለልትሐረክ እቱ ክጡጥ ባርንቶ ሺላሎ፣ ባርንቶ ሙልቂ፣ ባርንቶ ሻምብቆ ወአቁርደት ፎርተ ሳዋ ከደማት እግል ለአንብት በርናምጅ ክምሰል ሀለ አፍሀመ። በቃዐት ወደማን ናይለ እግሉ ለለሀይቦ ከደማት እግል አከዶት መራቀበት ሰኔት ክምሰል ገብእ ህዬ፣ እት አውቶቡሳት ለሳድፍ ኸራብ እብ ሻፍግ እግል ልስኔ፣ እት አቁርደት ወርሸት እግል ትትከሰት መዳሊት ገብእ ክምሰል ሀላመ ወደሐ። ሸሪከት መዋሰላት ሐራት መስኡል ፈርዕ እቅሊም ጋሽ በርከ አሰይድ ዐብደለ እብራሂም እደንጎበ፣ እተ እግሉ ወዱ ወራታት ሽሩጣት ዳፍዖት ኮቪድ 19 እግል ልሰርግሎ ልጅህዶም እመ ሀለው፣ እብ እንክር ሙሳፍሪን ለልትርኤ ሀመሌ መደረቱ ቀላል ሰበት ኢኮን፣ ሙጅተማዕ መዓወነቱ እግል ለአዚድ ላከ። እት እቅሊም ቅብለት በሐር ቀያሕ እብ መዓወነት እዳረት እቅሊም ወመሕበር ወጠን ሸባባት ወደረሰ ኤረትርያ ለትነዘመ፣ እት እዳረት ወማርሒት ለረከዘ ተእሂል ምን ኩለን ሙዲርያት ወአፍረዓት ውዛራት ለትፋገረው 34 መሰል ሰኔት ላቶም ሸባባት ተሀየበ። ለእግል 21 ምዕል ለአተላለ ተእሂል መትነዛም ወማርሒት አግቡይ አዳለዮት ሕፍዝ፣ ፈሀም ዓዳት መአሰሳት፣ እዳረት ወቅት፣ እዳረት ማርሒት፣ ባልሖት መሻክል እት አካን ሽቁል ክምሰልሁመ ረበዮት መዕያ ስያሰት ለልብል አርእስ ለሸምል ዐለ። እት ዮም 1 ኖቨምበር እት ባጽዕ ቃዐት ኮንፈደራልየት ሸቃለ ኤረትርያ ለገብአት ዓደት መድሐራት እት ፈርዕ መሕበር ወጠን ሸባባት ወደረሰ ኤረትርያ እቅሊም ቅብለት በሐር ቀያሕ መስኡል ቅስም ሽኡን ስያሰት ሻብ ተክለ ዘርአ እተ ቀደመዩ ተቅሪር፣ ለሀደፍ ፈሀም እዳረት ወማርሒት እግል አስበቆት ክምሰልቱ ዲብ ሸርሕ 20 ምእታይት ሌጠ ለዐለት መሻረከት አዋልድ አንሳት ግረ እላ እግል ቲዚድ ትላከ። ወኪለት ለአደሐረው ለእግሉ ረክበው ደርስ እት አካን ሽቁል ልግበእ ወእት ቀበት ሙጅተማዕ እብ ተአስትህል እግል ልክደሞ እቡ ለሰዴ ክምሰልቱ እት ተሐብር፣ እት ሙስተቅበል ዝያድ እግል ልተላለ ትፋኔት። ረኢስ መሕበር ወጠን ሸባባት ወደረሰ ኤርትርያ አሰይድ ሳልሕ አሕመዲኔ፣ እበ እግሉ ረክበው ደርስ እት አካናት ሽቅሎም ዶር ዐቢ እግል ለአግዱ ለቡ ቱ ሰእየት ዲብ ሸርሕ፣ እት ብዕዳት እግል ልትዐዴ እበ መትሰባል እግል ልክደሞ አትፋቀዳ። ሓክመት እቅሊም ቅብለት በሐር ቀያሕ አሰይደ አስመረት አብርሃ እብ ተረተ፣ አሀምየት ናይለ ጣይል እት ሸርሕ፣ ለእግሉ ረክበው ደርስ እት አካን ሽቅሎም እብ ዋጅብ እግል ልክደሞ እቡ ትፋኔት። እት ሙዴርየት ጸሮና ናይ ሕበር ጅህድ እግል ዐቦት ወአፍረዮት እት ሐንቴ ለትብል ስቅራት፣ ዕላቀት ዋልዴን ወመዳርስ እንደ ትደቀበ፣ ዐመልየት ደሪስ ወአድረሶት እግል ረሸዶት ለሰዴ ህድግ ገብአ። ፍገሪት ደረሳ እግል ትስኔ ዶር ዋልዴን ምህም ቱ ለቤላ መስኡል መክተብ ውዛረት ተዕሊም እተ ሙዴርየት ኡስታዝ ሱሌማን መሕሙድ፣ ዮም ዓመት እት ወጠንያይ እምትሓን ካልኣይ ደረጀት ለትሰጀለ ቅያስ ነጃሕ 54 ምእታይት፣ እት እምትሓን ሳምናይ ፈስል ህዬ 25 ምእታይት ክምሰልቱ ዲብ ሸርሕ፣ እለ ፍገሪት እለ ጅህድ ትሩድ ክምሰል ለአትሐዝያ ሸርሐ። መስኡል ውሕደት ከደማት እጅትማዕየት አሰይድ ሀይለ መንገሻ እብ ተረቱ፣ አደቀቦት ህድግ ዋልዴን፣ ሙደርሲን ወደረሰ እት ሰርገል በርናምጅ ደሪስ ወአድረሶት ምህም ሰበት ቱ፣ ሰኒ እግል ልትረቤ ትፋና። ዋልዴን እብ ተረቶም ዕላቀቶም ምስል መዳርስ እንደ አደቀበው፣ ንየት ደረሰ ዲብ ተዕሊም እግል ዓበዮት እግል ልክደሞ ክምሰልቱ አከደው። እብ ተውሳክ፣ ከሌብ ለአለቡ መዳርስ እግል ልትሸቀሉ፣ መጋድዕ ብንየት ተሕትየት ለበን ህዬኒ እግል ልስነ እግለን ሙሽተርከት ላከው። እተ መናሰበት እት ወጠንያይ እምትሓን ምግባይ ወካልኣይ ደረጀት ንቃጥ ውቁል እግል ለአምጸው መሰል ሰኔት ላቶም ደረሰ ጀዋእዝ ተሀየበ። እት ሙዴርየት ጸሮና ምን ረውደት አስክ ካልኣይ ደረጀት ከደማት ተዕሊም ርቱብ ለለሀይባ 32 መድረሰት ክምሰልሁመ ስስ መራክዝ ምህሮ እግል ዐባይ ሀላ። እት ሙዴርየት ዐዲ ኳላ መዕያ ለአሳሱ በርናምጅ ነዳፈት ድዋር እብ ዋስዕ እንደ ትሰርገላ ለለዐደ ሕማማት እግል ራቀቦት ለአንበተ ወቀይ ዝያድ እግል ልትከደም እሉ ክምሰልቱ ተሐበረ። እዳረት ደዋይሕ ገዘ ሐምለ ለሰርገለቱ በርናምጅ እግል እተ መናሰበት እሕትፋል፣ መስኡል መክተብ ዓፍየት ናይላ ሙዴርየት አሰይድ ዘሚካኤል ጸምሩ እተ ሀበያ ሐብሬ፣ ስጅልት ለህሌት ዐውተ ፍገሪት ናይለ ገብአ ህለ ጅህድ ክምሰልቱ ሸርሐ። ምን ውሕደት ነዳፈት ድዋር እቅሊም ግብለት አሰይድ መድሃኔ ገብረሚካኤል እብ ተረቱ፣ እብ ደረጀት ወጠን መትሐሳር ውቁል እንደ ተሀየበ ልትከደም እለ ለህለ መዕያ ነዳፈት ድዋር፣ አዳፍዖት ሕማማት ወአድመኖት ዓፍየት ተረት ዛይደት ክምሰል በ ዲብ ሸርሕ፣ እግል ዝያድ ፍገሪት እብ ሰብ ምህነት ዓፍየት ለህዩብ ጎማት እት ፍዕል እግል ልውዓል አትፋቀደ። ሓይሳም ወሓይሳት መተቅብለትና ዲብ አክባር ካርጅ እግል ንትዓዴ። አልጄርያ እብ አራዲ ሞሮኮ እንደ አስክ እስፓንያ ትነድኡ ለዐለት ጋዝ ጠቢዐት ክምሰል አብጠረቱ አትአመረት። እለ ምስዳር እለ አተላላይ ናይላ ምስል ሞሮኮ ክሉቅ ለሀላ ፍንጌር ዲፕሎማስየት ክምሰልቱ ተቃሪር ለአፍህሞ። አልጄርያ አስክ እስፓንያ ትነድኡ ለዐለት ጋዝ እብ ብዕድ ኸጥ እግል ተአተላልዩ ክምሰልተ አትእምርት ህሌት። እለ አልጄርያ ለነስአተ ምስዳር እግለ እት ፍንጌ ክልኢተን ድወል ግዋረ ክሉቅ ለሀላ አከይ መቅርሕ ዲፕሎማስየት ዝያድ እግል ልትመክረህ ክምሰልቱ ተቃሪር ቅብለት አፍሪቅያ ወደሐ። እብ ንድአት ጋዝ ጠቢዐት እት አፍሪቅያ እት አወላይት ደረጀት ለትትረተብ አልጄርያ፣ ምን ሰነት 1996 አራዲ ሞሮኮ እበ ከይድ ኸጥ አስክ እስፓንያ ትነድእ ክምሰል ጸንሐት ልትሸረሕ። ሕኩመት አልጄርያ፣ ሞሮኮ እግለ ጀብሀት ፖሊሳሪዮ ሰዳይት ክምሰል ትወዴ እት ሸኬ፣ ጣይራት ሞሮኮ ግን ዐስተራ እግል ኢልትነፈዐ ክምሰል መንዐት ልትፈቀድ። ምናተ ሞሮኮ እግላ ምን ግዋሬሃ ላተ አልጄርያ መጽአ ለሀላ ሸካዊ ዲብ ትነክሩ ጸንሐት ተ። እት ዮም 1 ኖቨምበር እት መዲነት ሌጎስ ናይጄርያ እበ ሳደፈት ብቆት ወዲቅ በዐል 21 ጣብቅ እብ ሑድ ስስ ነፈር ክምሰል ሞተው ዔማታት አክባር ሸርሐያ። እብ ሰበብ ለእት ልትበኔ ሀለ ብቆት ለሳደፈ መብነ ሐድ 100 ብዕዳም ምክራዮም ድሊት ክምሰል ይሀሌት ተአመረ። ዕልብ ማይታም ምን እሊ ለትዘከረ እግል ሊዚድ ክምሰል ቀድርመ ወግም ሃይባም ህለው። እብ ሰበብር ናይላ መብና ለተደፈነው አሬ ለገብአው አንፋር እግል ልንጀው እበ ገብእ ለሀለ ዐመልያት አስክ እለ አርበዕ ነፈር ሌጠ እብ አርወሐቶም ክምሰል ነጀው ለሰብ መዝ እብ ተውሳክ ሸርሐው። ረኢስ ናይጄርያ መሐመድ ቡሃሪ ለአሬ ገብአው አንፋር እብ አርወሐቶም እግል ልንጀው ለገብእ ወራታት እግል ልትደቀብ አዋምር ሃይብ ሀላ። አስክ እለ ህዬኒ አስባብ ናይለ ብቆት ድሉይ ክምሰል ይሀለ ዲብ ልትአመር፣ እት መዲነት ሌጎስ እት ሰነት 2014 እበ ሳድፈት ሕድ ለሸብህ ብቆት 100 ነፈር ክምሰል ሞተው ናይላ ወቅት ለሀ ተቃሪር ለሐብሮ። እት መዲነት ስኮትላንድ እት ወዕላ ጀው ሙእተመር ወዱ ለሀለው ዝያድ 100 ሜርሐት ድወል ሰሪት ዕጨይ አስክ ሰነት 2030 እት ለዳህረት ደረጀት እግል ልትከሬ ዝያድ 20 ቢልዮን ዶላር ሜዛንየት እግል ትፍገር ትፋነው። እትሊ ገለድ ባይአት ለህለያ ድወል ብራዚል ወሩስያ ለልትረከበ እተን ዝያድ ሰሪት ዕጨይ ለልትረአ እተን ድወል ክምሰልተን ለሸርሐው ተቃሪር፣ እግል ፈዓልየቱ ክምሰል ልትጻገመ ሐበረያ። ለገለድ ክፋል ናይላ ተቅይር ጀው እግል ዳፍዖት ለገብእ ጅህድ ክምሰልቱ ለሜርሐት ድወል ሻርሓም ዐለው። አስክ ሰነት 2020 ፈዓል ገብእ፣ እት ሰነት 2014 ለዐለት ገለድ እት ፈዓልየት ክምሰል ኢወዐለት ተቃሪር ለአፍህሞ። ወእተ ሐልፈ ሰኖታት ቅሩብ ሰሪት ዕጨይ ዝያድ እት ልትመክረህ ምን መጽአ፣ ክምሰል አማዞን ለመስል እድንያይ ድበዕ ዓለም ለበዝሐ ክፋሉ ክምሰል ፈና ልትሸረሕ። ሓይሳም መተቅብለትና ርእስ አኽባር ብድግማን። ዮም እት መራክዝ ክልኩል ወፍሑሳት እበ ለገብአ ናይ ላቦራቶሪ መርመራታት 21 መዋጥን ኮሮና ቫይረስ ረክበዮም። ሸሪከት መዋሰላት ሐራት እት እቅሊም ጋሽ በርካ ከደማታ እግል ወሰዖት ትከድም ህሌት። እት እቅሊም ቅብለት በሐር ቀያሕ እት እዳረት ወማርሒት ለረከዘ ተእሂል እግል ሸባባት ተሀየበ። አልጄርያ አራዲ ሞሮኮ ለከይድ አስክ እስፓንያ ትነዱ ለዐለት ጋዝ ጠቢዐት አብጠረት። እት መዲነት ሌጎስ ናይጄርያ በዐል 21 ጣብቅ መብና ወድቀ። እት መዲነት ስኮትላንድ ዳፍዖት ሰሪት ዕጨይ ለከስስ ወዕላ ትሰርገለ። ደሐን አምሱ።